ສະບາຍດີ ສະຫວັດດີຄັບ ສະຫວັດດີຄັບ. ວັນນີ້ກໍບ່າວເສີດກໍຢູ່ໜ້າສະໜາມຫຼວງນະພີ່ນ້ອງນະ. ບ່າວເສີດກໍໄດ້ມາຄັ້ງທີຫ້າພີ່ນ້ອງຄັບຜົມ. ມາກັບບ່າວອ້ວນເຊໂນເດີພີ່ນ້ອງ ບ່າວອ້ວນເຊໂນເດີຄັບຜົມ. ໂອ້ໂຫ ພີ່ນ້ອງ ໂອ້ໂຫ ພີ່ນ້ອງເອີຍ ມາເບິ່ງຄວາມຈະເລີນ ຄວາມສວຍຄວາມງາມເມືອງໄທພີ່ນ້ອງເອີຍ. ສຸດຍອດຈິງເລີຍພີ່ນ້ອງ. ໂອ້ໂຫ ໂອ້ໂຫ อะไรเนี่ย ຮະ ອີ່ຫຍັງນີ້ ອີ່ຫຍັງ? ກະຊວງກະລາໂຫມ ບໍ່? ອຸ້ຍ ເຈົ້າເຄີຍເຫັນບໍ່? ສາມາດເກັບ ຕຽມມາເບິ່ງກັນ. ປ້າ ມາຕັ້ງຫາເລີຍ ຄັ້ງທີຫ້າເດ້ ຫາກໍຮູ້ໄດ້ວ່າມີ ຕົງນີ້ເປັນກະຊວງກະລາໂຫມອີ່ຫຍັງ. ພີ່ນ້ອງເອີຍ ສຸດຍອດຈິງໆ ພີ່ນ້ອງນີ້. ມີບໍ່ນີ້ ມີບໍ່ບ້ານເຮົານີ້? ມັນຄືຊິບໍ່ມີດອກພີ່ນ້ອງເອີຍ. ໂອ້ຍ ວ້າວ ສຸດຍອດຈິງໆ ເລີຍພີ່ນ້ອງ. ໂອ້ ໂອ້ ໄດ້ເຫັນ ໄດ້ເຫັນແລ້ວ ຖືວ່າບຸນວາສະໜາຍັງມີເດ້ພີ່ນ້ອງເອີຍ. ວ້າວ ຈິງໆ ພີ່ນ້ອງ ນີ້ແຫຼະພີ່ນ້ອງ ຖ້າບໍ່ອອກຈາກບ້ານ ບໍ່ມີຄວາມ ຫຍັງກໍ ບໍ່ເຫັນຄວາມຈະເລີນ ຄວາມສວຍຄວາມງາມເດ້ພີ່ນ້ອງເນາະ. ເວົ້າຈັ່ງໃດກໍບໍ່ຖືກ ວ່າກໍຂໍໂທດຂໍອະໄພເດີພີ່ນ້ອງເດີ. ສຸດຍອດຈິງໆ ພີ່ນ້ອງ. ອ້າວ ມັນຕາກແດດ ມັນຈະບໍ່ແຕກບໍ່? ມັນຕາກແດດຕາກຝົນ ມັນບໍ່ເປື່ອຍບໍ່ນະ? ໂອ້ ໂອ້ ວ້າວ ສຸດຍອດຈິງໆ ພີ່ນ້ອງ ສຸດຍອດມາກເລີຍນະພີ່ນ້ອງນະ. ເຕີມນ້ຳມັນກະທຽມ ພະປະຈຳວັນເກີດນະຄະ ທ່ານເກີດວັນໄຫນ ເດີນເຂົ້າໄປເຕີມສະເພາະວັນເກີດຕົວເອງນະຄະ ເຄິ່ງຂວດ ແລະ ອີກເຄິ່ງຂວດທີ່ເຫຼືອກໍໃຫ້ທ່ານເຕີມຄ່ະ ທີ່ຕະກຽງສະເດາະເຄາະ. ນີ້ກໍຄື ບ່າວເສີດກໍບໍ່ຮູ້ນຳເດີພີ່ນ້ອງ ໄດ້ຍິນແຕ່ວ່າກະຊວງກະລາໂຫມຫຍັງ ບ່າວເສີດກໍບໍ່ຮູ້ນຳເດີພີ່ນ້ອງ ບໍ່ຮູ້ເລື່ອງນຳເດີພີ່ນ້ອງເອີຍ ຂໍໂທດຂໍອະໄພເດີພີ່ນ້ອງເດີ. ສະພາຍກະເປົາກັນໄວ້ດ້ານໜ້າ ລວບລວມເອກະສານໃຫ້ຮຽບຮ້ອຍ ລະວັງຖືກล้วງກະເປົາ ແລະ ລະວັງຖືກກະເປົາດ້ວຍນະຄະ ລອງເທົ້າຄ່ະ ທ່ານໃດທີ່ໃສ່ມາ ຕອນນີ້ກໍຊິລົງອີໂມງນະພີ່ນ້ອງເອີຍ ອີໂມງໜ້າພະລານນະພີ່ນ້ອງ. ໂອ້ ພີ່ນ້ອງເອີຍ ນີ້ນະພີ່ນ້ອງນະ ເບິ່ງນັກທ່ອງທ່ຽວພີ່ນ້ອງ ໄປອາບແດດ ໄປຫຍັງກັນພີ່ນ້ອງເອີຍ. ນີ້ນະພີ່ນ້ອງ ໂອ້ໂຫ ສຸດຍອດເລີຍພີ່ນ້ອງ ກຸງເທບພີ່ນ້ອງ ກຸງເທບປະເທດໄທພີ່ນ້ອງເອີຍ ສຸດຍອດແຮງເລີຍ. ຮ້ອນມັນເດ້ງອອກເລີຍວ່ະ. ວ້າວ ພີ່ນ້ອງ ວ້າວຈິງໆ ສຸດຍອດເລີຍພີ່ນ້ອງເອີຍ ສຸດຍອດຈິງໆ ພີ່ນ້ອງ. ໂອ້ໂຫ ນີ້ນະພີ່ນ້ອງ. ນີ້ກໍຄືໜ້າສະໜາມຫຼວງນະພີ່ນ້ອງນະ ນີ້ໜ້າສະໜາມຫຼວງນະ ສຸດຍອດຈິງໆເລີຍພີ່ນ້ອງ ເມືອງໄທພີ່ນ້ອງ ຈະເລີນມາກໆພີ່ນ້ອງ. ໂອ້ໂຫ ສຸດຍອດແຮງເລີຍພີ່ນ້ອງເອີຍ ນັກທ່ອງທ່ຽວພີ່ນ້ອງ ຂະໜາດແດດນັ້ນນີ້ພີ່ນ້ອງເອີຍ ເຂົາເຈົ້າສູ້ຈັ່ງໃດພີ່ນ້ອງ ບ່າວເສີດສູ້ບໍ່ໄຫວເລີຍ ຮ້ອນແດດ. ເດີ ຄລິບນີ້ກໍລືມຢູ່ພີ່ນ້ອງເອີຍ ຢ່າລືມກົດຕິດຕາມ ກົດກະດິ່ງແຈ້ງເຕືອນພີ່ນ້ອງ ກົດໄລພີ່ນ້ອງເອີຍ ເພື່ອເປັນກຳລັງໃຈໃຫ້ບ່າວເສີດ. ນີ້ແຫຼະພີ່ນ້ອງ 3-4 ເດືອນເຫັນເທື່ອໜຶ່ງພີ່ນ້ອງ 3-4 ເດືອນ 5 ເດືອນເຫັນເທື່ອໜຶ່ງພີ່ນ້ອງເອີຍ ຄວາມສວຍ ຄວາມງາມ ຄວາມຈະເລີນພີ່ນ້ອງ ເມືອງໄທ ປະເທດໄທພີ່ນ້ອງ. ໂອເຄພີ່ນ້ອງ ຄລິບນີ້ກໍ